ຍົກອົກ ອຶບ. ກະຜົມ ພັນຕຳຫຼວດໂທ ວິທະຍາສັກ ວໍລະວະນິດ ສອນປ້ອງກັນປາບປາມອາຊະຍາກຳ ທຳໜ້າທີ່ຊຸມຊົນສຳພັນ ສະຖານີຕຳຫຼວດພູທອນບໍ່ພູນ ໃນນາມຂ້າລາຊະການຕຳຫຼວດ ສະຖານີຕຳຫຼວດພູທອນບໍ່ພູນ ສະຖານີຕຳຫຼວດພູທອນເກາະສະໝຸຍ ຕຳຫຼວດນ້ຳ ຕຳຫຼວດທ່ອງທ່ຽວ ຕຳຫຼວດຕວດຄົນເຂົ້າເມືອງ ພື້ນທີ່ເກາະສະໝຸຍ ເຈົ້າໜ້າທີ່ທະຫານຈາກກອງບັນຊາການຮັກສາຄວາມໝັ້ນຄົງພາຍໃນ ພາກ 4 ສ່ວນໜ້າ ພື້ນທີ່ເກາະສະໝຸຍ ເຈົ້າໜ້າທີ່ຝ່າຍປົກຄອງອຳເພີເກາະສະໝຸຍ ເຈົ້າໜ້າທີ່ເທດສະບານນະຄອນເກາະສະໝຸຍ ອາສາສະໝັກຕຳຫຼວດສະຖານີຕຳຫຼວດພູທອນບໍ່ພູນ ອາສາສະໝັກກູ້ຊີບກູ້ໄພ ຈຳນວນທັງສິ້ນ 165 ນາຍ ມາເພື່ອຮັບຄຳຊີ້ແຈງກ່ອນປ່ອຍແຖວ ລະດົມກວາດ ໄດ້ເດີນທາງມາທ່ອງທ່ຽວເປັນຈຳນວນມາກ ເພື່ອການປ້ອງກັນປາບປາມອາຊະຍາກຳ ແລະ ຮັກສາຄວາມສະຫງົບຮຽບຮ້ອຍ, ການປ້ອງກັນ ແລະ ລົດອຸບັດຕິເຫດທາງຖະໜົນ, ການບັງຄັບໃຊ້ກົດໝາຍ ແລະ ການອຳນວຍຄວາມສະດວກດ້ານການຈະລາຈອນໃນຊ່ວງວັນຄຣິສມາສ ແລະ ວັນຢຸດເທດສະການປີໃໝ່ ເປັນໄປດ້ວຍຄວາມຮຽບຮ້ອຍ, ສ້າງຄວາມເຊື່ອໝັ້ນໃນຄວາມປອດໄພໃນຊີວິດ ແລະ ຊັບສິນຂອງປະຊາຊົນ ໃນການປ້ອງກັນເຫດໃນພື້ນທີ່ຈັງຫວັດສຸລາດທານີ.